ܫܠܡܐ ܠܘܟܘܢ، ܫܡܝ ܝܠܗ ܣܪܓܘܢ. ܟܐ ܦܠܚܢ ܩܐ ܣܝܥܬܐ ܕܓܘܒܝܐ ܕܒܝܟܬܘܪܝܐ. ܓܘܒܝܐ ܕܐܘܚܕܢܐ ܕܒܝܟܬܘܪܝܐ ܒܬ ܦܝܫܐ ܥܒܝܕܐ ܒܝܪܚܐ ܕܬܫܪܝܢ ܬܪܝܢܐ. ܩܐ ܩܠܘܟܘܢ ܦܐܫ ܚܘܫܒܢܐ ܘܠܐ ܕܡܠܝܬܘܢ ܠܦܬܩܐ ܕܕܪܝܬܐ ܕܩܠܐ ܬܪܝܨܐܝܬ. ܓܘ ܩܢܛܪܘܢ ܕܓܘܒܝܐ ܒܬ ܩܒܠܝܬܘܢ ܬܪܝܢ ܘܪܩܐ ܕܕܪܝܬܐ ܕܩܠܐ. ܚܕ ܘܪܩܐ ܙܥܘܪܐ ܩܐ ܒܝܬ ܦܪܠܡܢ ܬܚܬܝܐ، ܚܕ ܘܪܩܐ ܓܘܪܐ ܩܐ ܒܝܬ ܦܪܠܡܢ ܥܠܝܐ. ܫܪܚ ܒܒܝܬ ܦܪܠܡܢ ܬܚܬܝܐ، ܡܦܠܚܘܢ ܪܩܡܐ ܐܝܡܢ ܕܕܪܝܬܘܢ ܩܠܐ. ܡܪܩܡܘܢ ܟܠܝܗܝ ܨܢܕܘܩ̈ܐ ܒܪܝܙܐ ܕܓܘܒܝܘܟܘܢ. ܡܬܒܘܢ ܪܩܡܐ ܕ1 ܥܠ ܕܦܢܐ ܕܫܡܐ ܕܡܬܓܒܝܢܐ ܕܒܥܝܬܘܢ ܕܦܐܫ ܓܘܒܝܐ. ܡܬܒܘܢ ܪܩܡܐ ܕ2 ܥܠ ܕܦܢܐ ܕܫܡܐ ܕܡܬܓܒܝܢܐ ܬܪܝܢܐ ܕܓܘܒܝܘܟܘܢ. ܡܬܒܘܢ ܪܩܡܐ 3 ܠܕܦܢܐ ܕܫܡܐ ܕܡܬܓܒܝܢܐ ܬܠܝܬܝܐ ܕܓܘܒܝܘܟܘܢ، ܘܗܕܟ ܩܐ ܦܝܫܢ̈ܐ. ܘܠܐ ܕܡܪܩܡܝܬܘܢ ܠܟܠܝܗܝ ܨܢܕܘܩ̈ܐ. ܩܐ ܕܕܪܝܬܘܢ ܩܠܐ ܩܐ ܒܝܬ ܦܪܠܡܢ ܥܠܝܐ، ܐܝܬܠܘܟܘܢ ܬܪܝܢ ܐܘܪ̈ܚܬܐ، ܐܘܪܚܐ ܕ1 ܠܥܠܠ ܡܢ ܣܪܛܐ. ܡܬܒܘܢ ܪܩܡܐ ܕ1 ܓܘ ܨܢܕܘܩܐ ܠܕܦܢܐ ܕܫܡܐ ܕܓܒܐ ܐܘ ܝܗܠܐ ܕܒܘܫ ܒܥܝܬܘܢ ܕܩܪܡܝ. ܐܢ ܥܒܕܝܬܘܢ ܠܐܗܐ، ܓܒܐ ܐܘ ܝܗܠܐ ܕܩܡ ܓܒܝܬܘܢ ܠܗܘܢ ܒܬ ܩܛܥܝ ܐܝܢܝ ܡܬܩܪܒܢ̈ܐ ܒܬ ܩܒܠܝ ܠܩܠܘܟܘܢ. ܒܬܪ ܗܕܟ ܦܪܩ ܠܘܟܘܢ. ܐܘܪܚܐ ܕ2، ܐܢ ܒܥܝܬܘܢ ܕܓܒܝܬܘܢ ܠܡܬܩܪܒܢ̈ܐ ܒܓܢܘܟܘܢ ܡܢ ܓܒ ܕܓܒܐ ܐܘ ܝܗܠܐ ܕܓܒܝ ܡܢ ܓܒܘܟܘܢ، ܕܪܝܡܘܢ ܩܠܐ ܬܚܘܬ ܣܪܛܐ. ܘܠܐ ܕܡܪܩܡܝܬܘܢ ܠܐ ܒܨܘܪܐ ܡܢ ܚܡܫܐ ܨܢܕܘܩ̈ܐ ܒܪܝܙܐ ܕܓܘܒܝܘܟܘܢ. ܡܬܒܘܢ ܪܩܡܐ ܕ1 ܠܕܦܢܐ ܕܫܡܐ ܕܡܬܓܒܝܢܐ ܕܒܥܝܬܘܢ ܕܦܐܫ ܓܘܒܝܐ. ܡܬܒܘܢ ܪܩܡܐ ܕ2 ܠܕܦܢܐ ܕܫܡܐ ܕܡܬܓܒܝܢܐ ܬܪܝܢܐ ܕܓܘܒܝܘܟܘܢ. ܡܬܒܘܢ ܪܩܡܐ ܕ3 ܠܕܦܢܐ ܕܫܡܐ ܕܡܬܓܒܝܢܐ ܬܠܝܬܝܐ ܕܓܘܒܝܘܟܘܢ. ܡܬܒܘܢ ܪܩܡܐ ܕ4 ܠܕܦܢܐ ܕܫܡܐ ܕܡܬܓܒܝܢܐ ܪܒܝܥܝܐ ܕܓܘܒܝܘܟܘܢ. ܡܬܒܘܢ ܪܩܡܐ ܕ5 ܠܕܦܢܐ ܕܫܡܐ ܕܡܬܓܒܝܢܐ ܚܡܝܫܝܐ ܕܓܘܒܝܘܟܘܢ. ܐܢ ܒܥܝܬܘܢ ܡܨܝܬܘܢ ܕܬܡܡܝܬܘܢ ܠܡܪܩܘܡܐ ܒܘܫ ܙܘܕܐ ܨܢܕܘܩ̈ܐ ܐܘ ܟܠܝܗܝ. ܐܝܡܢ ܕܡܠܐ ܠܘܟܘܢ ܠܬܪܘܝ ܘܪܩܐ ܕܕܪܝܬܐ ܕܩܠܐ، ܘܠܐ ܕܡܬܒܝܬܘܢ ܠܗܘܢ ܓܘ ܨܢܕܘܩܐ ܕܕܪܝܬܐ ܕܩܠܐ ܟܠ ܚܕ ܡܢܝܗܝ. ܐܢ ܣܢܝܩܐ ܝܬܘܢ ܠܗܝܪܬܐ ܒܝܘܡܐ ܕܓܘܒܝܐ، ܡܨܝܬܘܢ ܡܝܬܝܬܘܢ ܥܡܘܟܘܢ ܚܕ ܡܢ ܗܕܡ̈ܐ ܕܒܝܬܘܬܐ ܐܘ ܚܒܪܐ ܩܐ ܕܗܝܪ ܠܘܟܘܢ. ܐܦ ܡܨܝܬܘܢ ܒܩܪܝܬܘܢ ܚܕ ܦܠܚܐ ܕܣܝܥܬܐ ܕܓܘܒܝܐ ܕܒܝܟܬܘܪܝܐ. ܐܢ ܐܝܬܠܘܟܘܢ ܒܘܩܪ̈ܐ ܒܘܬ ܕܐܟܝ ܕܪܝܬܘܢ ܩܠܐ، ܐܢ ܒܣܡܐ ܠܘܟܘܢ ܡܚܒܪܘܢ ܩܐ 92090112 ܕܚܠܡܬ ܕܬܪܓܡܬܐ ܐܘ ܣܚܒܪܘܢ ܠܫܘܦܢ ܘܓܒܘܢ ܪܡܙܐ ܕܬܪܓܡܬܐ ܐܠܟܬܪܘܢܝܐ vec.vic.gov.au.